ແຕ່ເຈັດຄອບຄົວເດ້ໃນໝູ່ບ້ານເຮົາ. ໂອ້ ນີ້ເພິ່ນກຳລັງເສຍຫຍ້າຢູ່ນີ້ ພໍ່ເຖົ້າເມື່ອກີ້ ຄິດວ່າເພິ່ນກາເບຍກາເຟ ບໍ່ແມ່ນເດ້. ເຈັດຄອບຄົວ ເຈັດທົ່ງທີ່ ທົ່ງທີ່ ນີ້ແຫຼະ 90 ປາຍ 90 ປາຍແລ້ວ. ໂອ້ ປ້າ ຂອງຈິງນີ້ເນາະ ຂອງແທ້ ຂອງແທ້. ອາຍຸພໍ່ເພິ່ນນີ້ 90 ປາຍປີ ແຕ່ວ່າຍັງເຮັດວຽກໄດ້. ອ້າວ ກາບທັກທາຍສະບາຍດີພໍ່ແມ່ພີ່ນ້ອງລຸງປ້າອາອາວເໝິດສູ່ຄູ່ສູ່ຄົນ ພ້ອມດ້ວຍ FC ທີ່ຕິດຕາມຄົມເຜົ່າກະໂດມາຕະຫຼອດ ບໍ່ວ່າຄົນໄທຄົນລາວເຮົາເດີ. ມື້ນີ້ຄົມກະພາທຸກຄົນໄປເບິ່ງບ້ານແຫ່ງໜຶ່ງພຸ້ນທຸກຄົນເນາະ. ໂອ້ໂຫ ບ້ານນ້ອຍໆພຸ້ນນະ. ນີ້ຊິພາທຸກຄົນເບິ່ງເນາະ. ເຮົາຊິເຂົ້າໄປເບິ່ງວິຖີຊີວິດຂອງເຂົາເຈົ້າ ແລ້ວເຮົາກໍເບິ່ງວ່າຈັກຄອບຄົວ ຄືວ່າຢູ່ນ້ອຍໆ ແລ້ວກໍຕາມເບິ່ງນີ້ເຂົາບໍ່ມີໄຟຟ້າໃຊ້ເນາະ. ນີ້ໝູ່ບ້ານເຂົາຢູ່ພຸ້ນ ແລະເສັ້ນທາງກໍຕົວນີ້ໄດ໋ທຸກຄົນ ເສັ້ນທາງເຂົ້າສູ່ໝູ່ບ້ານນີ້. ເປັນຫຍັງຈຶ່ງວ່າບໍ່ມີໄຟຟ້າ? ກໍບໍ່ເຫັນເສົາເນາະ ບໍ່ເຫັນເສົາໄຟຟ້າທີ່ຈະເຂົ້າໄປເຖິງໃນໝູ່ບ້ານແຫ່ງນີ້ເນາະ. ອັນນີ້ແຫຼະຄົມຈຶ່ງວ່າບ້ານເຂົາໜ້າຈະບໍ່ມີໄຟຟ້າໃຊ້ ຢູ່ຕິດກັບທຳມະຊາດ ພູຜາປ່າໄມ້ທາງນີ້. ອັນນີ້ກໍເຕັມເບິດທຳມະຊາດ. ແລ້ວເຮົາຈະເຂົ້າໄປເບິ່ງຢູ່ໃນນຳກັນທຸກຄົນ ການໃຊ້ຊີວິດເປັນຈັ່ງໃດ ບໍ່ມີໄຟຟ້າກໍຢູ່ໄດ້ນະ. ໄປ ສະແດງວ່າເກືອເປັດເນາະ ຕົວນີ້ເນາະ. ກິນກະເຮັດແນວນີ້ຄືກັນເນາະ ກິນເນາະ. ບໍ່ ກິນກະເຮັດໄດ້. ໂອ້ ອັນນີ້ອາຊີບຂອງຊາວບ້ານ ຫຼືວ່າວິຖີຊີວິດຂອງຊາວບ້ານນີ້ ເຮັດອັນນ່າ ອາຫານເປັດ ອາຫານໄກ່ເດ້ເນາະ. ເຮັດອາຫານນ້ອງໝູ ບໍ່ແມ່ນເດ້ ນ້ອງໝາເນາະ. ເພິ່ນກໍຊິເຮັດແນວນີ້ ເອົາໄປຕົ້ມກ່ອນແຫຼະເນາະ ເຮັດແນວນີ້ ເພິ່ນເອົາໄປຕົ້ມ. ອັນນີ້ຄືມັນຕົ້ນບ້ານເຮົາເດ້ ບໍ່ແມ່ນຕົ້ນຫວຽດຕົ້ນໄທບໍ ບໍ່ແມ່ນຕົ້ນໄທບໍ ອັນນີ້ເຂົາເອີ້ນ. ໂອ້ ນີ້ພີ່ນ້ອງ ການຂູດມັນຕົ້ນ ກ່ອນຊິໄດ້ ກ່ອນຊິໃຫ້ສັດລ້ຽງນີ້ກໍບໍ່ແມ່ນງ່າຍ ບໍ່ແມ່ນທຳມະດາເດ້. ພຸ້ນ ມັນມາອີກນີ້ ມາແຕ່ໄຮ່ ມາແຕ່ສວນພຸ້ນ. ໂອ້ ຊາວບ້ານເຂົາ ຖືວ່າໝູ່ບ້ານເຮົານີ້ກໍມີແຕ່ເຈັດຄອບຄົວເດ້ ບ້ານເຮົານີ້. ເບິ່ງ ຊິມາສຳພາດພໍ່ເພິ່ນ. ອີຫຍັງພໍ່? ສະບາຍດີ ສະບາຍດີ. ໂອ້ ອາເຮົາອີຫຍັງ ສະບາຍດີ ສະບາຍດີ. ໂອ້ຍ ເຈັບອີຫຍັງພໍ່? ພໍ່ວ່າເມື່ອກີ້ເຈັບ ເຈັບຕົວນີ້ ເຈັບນີ້ ເຈັບແອວ ເຈັບເອິກ. ໂອ້ ຜູ້ລູກບໍ່ມີຢາ ເຈັບຫົວອີກ ເຈັບນີ້ຫົວກະຕ່າຍອີກ. ຕາກໍບໍ່ແຈ້ງເບິ່ງ ເບິ່ງກໍບໍ່ແຈ້ງ. ສ່ຳເຮົານີ້ເຫັນແນ່ເນາະ ສ່ຳເຮົານີ້ເນາະ. ບໍ່ເຫັນ ບໍ່ເຫັນຮຸ່ງ. ບໍ່ ບໍ່ແມ່ນຕ້ອງຈອກໜຶ່ງກ່ອນບໍ່ຈຶ່ງເຫັນຮຸ່ງ. ຊ່ວຍແດ່ ຊ່ວຍແດ່ ເບິ່ງ ເບິ່ງ ເຮົາເບິ່ງ. ເອົ້າ ບໍ່ເຫັນເດ້ນີ້ ເຫັນ. ເອົ້າ ບໍ່ເຫັນຮຸ່ງເດ້. ເຫັນ ເບິ່ງ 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 ບໍ່ເຫັນຮຸ່ງນີ້. ພໍ່ເຖົ້າເພິ່ນບໍ່ເຫັນຮຸ່ງເດ້ ແລ້ວກະສຸຂະພາບກະ ອາຍຸຈັກປີແຫຼະ? 90 ປາຍ 90 ປາຍແລ້ວ. ໂອ້ ປ້າ ຂອງຈິງນີ້ເນາະ ຂອງແທ້ ຂອງແທ້. ອາຍຸພໍ່ເພິ່ນນີ້ 90 ປາຍປີ ແຕ່ວ່າຍັງເຮັດວຽກໄດ້. 50 ປີເປັນທະຫານປາກເຊ. ໂອ້ ແຕ່ກີ້ເປັນທະຫານ. ໂອ້ ທະຫານເກົ່າເດ້ ທະຫານເກົ່າ. ເອົາ ເນາະ ບໍ່ ເມື່ອກີ້ເຫັນພໍ່ກາເບຍກາເຟບໍ່? ເຮັດຫຍັງ? ໂອ້ ປູກຫຼາຍເນາະ ກາເຟບ້ານເຮົາເນາະ. ຫຼາຍ. ເງິນ ບໍ່ຫຼາຍ ເງິນບໍ່ຫຼາຍ ປູກກາເຟຫຼາຍ ກາເຟຫຼາຍ. ເອີຍ ຈັກໜ້ອຍມັນຫາກມີດອກ ຄືເຂົາຫັ້ນ ເພາະວ່າເງິນລຸງໂຮແຕກໝົດ. ລຸງໂຮແຕກໝົດ. ເງິນລຸງໂຮແຕກໝົດ. ພາສາຫວຽດກໍເວົ້າເປັນບໍ່? ເປັນໜ້ອຍໜຶ່ງ ເປັນໜ້ອຍໜຶ່ງ. ສ່ຳດີ ດຶກດີເດົານີ້ ຫວຽດເດ້. Em anh đi nè, đi chơi à? Đi chơi đi du lịch đây là. ອັນນີ້ຄືເຮົາເວົ້າພາສາຫວຽດນຳພໍ່ເພິ່ນເນາະ. ພໍ່ເພິ່ນມັກຕະຫຼົກໄດ໋ພີ່ນ້ອງ. ພໍ່ເພິ່ນມັກເຮຮາ. ໂອ້ đây là tên. ຢ່າ ເຮົາກໍບໍ່ຮູ້ພາສາຫວຽດເດ້ ພໍ່ເພິ່ນຮູ້ເດ້ພີ່ນ້ອງ. ໂອ້ ໂຕນີ້ນ້ຳຊາວບ້ານເພິ່ນ ນ້ຳນີ້ເຮົາເອົາມາແຕ່ໃສບໍ່ພໍ່? ພໍ່ ຂໍອະນຸຍາດຖາມແດ່ ນ້ຳນີ້ເຮົາເອົາມາແຕ່ໃສ? ເອົານ້ຳຫ້ວຍ. ອໍ ຊາວບ້ານເພິ່ນນີ້ໄປແບກນ້ຳມາແຕ່ຫ້ວຍພຸ້ນເດ້ນີ້. ໂອ້ ອັນນີ້ຄືເຮືອນເພິ່ນເນາະ ແລ້ວກໍທາງເທິງກໍຊິມີກະໂຫຼກຫົວຫຍັງ. ເອົາ ຊິມາຢູລິກກ່ອນໜ້ອຍໜຶ່ງ ມາທ່ຽວກ່ອນ ເບິ່ງຊົນນະບົດເຮົານີ້. ທາງນີ້ກໍປ່າໄມ້ເນາະ ປ່າໄມ້ ແລ້ວກໍອ້ອມຮອບມີສວນນຳແດ່. ໂຕນີ້ອັນນ່າ ເພິ່ນເຮັດອີ່ຫຍັງ ຄອກໄກ່ ຄອກໄກ່ບໍ່ແມ່? ໂຕນີ້ຄອກໄກ່ນະ. ຈັກປີແລ້ວແມ່ເຖົ້ານີ້? 90 ປີບໍ່? 80 ບໍ່ຮູ້ແນ່ເນາະ. ແມ່ເຖົ້າບໍ່ຄ່ອຍຮູ້ພາສາລາວປານໃດເນາະ. ເປັນພາສາຕາຫຼຽງແຫຼະ ເຮົາບໍ່ຮູ້ໄດ້ເດີທຸກຄົນເນາະ. ຮະ? ເລີຍຈອມ ເຮົາບໍ່ຮູ້ເນາະພາສາເຂົາ ເຂົາເວົ້າພາສາຕາຫຼຽງແລ້ວກະຄົມບໍ່ຮູ້ ພາສາກະຕູກໍບໍ່ຮູ້ ຕ້ອງຂໍໂທດຂໍອະໄພ. ນີ້ຄືຊົນນະບົດ ມີແຕ່ເຈັດຄອບຄົວເດ້ໃນໝູ່ບ້ານເຮົາ. ໂອ້ ນີ້ເພິ່ນກຳລັງເສຍຫຍ້າຢູ່ນີ້ ພໍ່ເຖົ້າເມື່ອກີ້ ຄືວ່າເພິ່ນກາເບຍກາເຟ ບໍ່ແມ່ນນະ ໂຕນີ້. ອັນນີ້ເລົ້າເຂົ້າເພິ່ນຍັງມຸງຫຍ້າແບບດັ້ງເດີມ ເລົ້າເຂົ້າເພິ່ນກໍ ແລ້ວກໍເພິ່ນເຮັດອ້ອມໄວ້ຢູ່ໃນນະ. ນີ້ແຫຼະ ອັນນີ້ກໍເລົ້າເຂົ້າຄືກັນເດ້ໂຕນີ້ເນາະ. ທາງນີ້ກໍສວນຄາເຟ ໂຊນນີ້ນະ ໂຊນນີ້ກໍເປັນສວນ ແລ້ວກໍນີ້ປູກໝາກກ້ວຍ ແລ້ວກໍຢາສູບບ້ານໆເຂົານະ. ປະມານນີ້. ໝູ່ບ້ານເຂົາກໍບໍ່ຫຼາຍຄອບຄົວ ມີແຕ່ເຈັດຄອບຄົວ. ນີ້ຄືທຸກຄົນເຫັນໃນພາບນີ້ແຫຼະ. ທາງນີ້ກໍມີແຕ່ເລົ້າເຂົ້າຂອງຊາວບ້ານເນາະ. ເລົ້າເຂົ້າຊາວບ້ານເຂົາເກັບໄວ້ ກໍມີເຈັດເລົ້າເຂົ້າ ກໍຖືວ່າເຈັດຄອບຄົວ. ໜຶ່ງຢູ່ຫັ້ນ ແລ້ວກໍສອງຢູ່ນີ້ ສາມຢູ່ນີ້ເນາະ ແລ້ວກໍສີ່ ຫ້າ ແລ້ວກໍຫົກ ເຈັດ ຄອບຄົວລະໜຶ່ງ ອີ່ຫຍັງເກາະ ໜຶ່ງຫຼັງຄາບໍ່ເອີ້ນ. ສ່ວນໂຕນີ້ກໍເປັນບ່ອນເຂົາເກັບໄຟນ້ຳເດ້ເນາະ. ຢູ່ນີ້ເຂົາໃຊ້ໄຟນ້ຳ ນ້ຳແບບຜະລິດແສງໄຟຟ້ານະ. ນ້ຳຫ້ວຍທາງລຸ່ມພຸ້ນນະ ນ້ຳເຂົາ. ພີ່ນ້ອງ ພໍດີຕອນນີ້ຊາວບ້ານເຂົາກຳລັງເຂົ້າມາແຕ່ສວນມາແຕ່ໄຮ່ໄດ໋. ເຮັດກິນບໍ່ພໍ່? ພໍ່ກຳລັງເຮັດກິນບໍ່? ກຳລັງເຮັດກິນບໍ່? ບໍ່ ພໍ່ກຳລັງເຮັດກິນບໍ່? ນະ ໂອ້ ທາງນີ້ນີ້ລ້ຽງໄກ່ເນາະ ທາງນີ້ເນາະ. ໂອ້ ເພິ່ນວ່າລ້ຽງໄກ່ຢູ່ເທິງໄດ໋ທຸກຄົນ ເພາະວ່າໄກ່ໂຕແມ່ນີ້ເພິ່ນຊິເກັບຢູ່ຄອກນ້ອຍໆນີ້ເນາະ. ໂຕນີ້ ບ່ອນນີ້ກໍເປັນບ່ອນເພິ່ນເກັບລ້ຽງໄກ່ເດ້ເນາະ. ນີ້ຄືວິຖີຊີວິດເຂດຊົນນະບົດເຮົານະພີ່ນ້ອງ. ຄູ່ມື້ນີ້ບໍ່ເຫັນເຂົາຕຳເຂົ້າແລ້ວບໍ່ພໍ່? ບໍ່ໄດ້ຕຳເຂົ້າແລ້ວບໍ່ຄູ່ມື້ນີ້? ສີເລີຍ. ຄືວ່າໂຕນີ້ຄົກຕຳເຂົ້າບໍ່ໂຕນີ້? ໂຕໃຫຍ່ໆເນາະ. ເນາະ. ແຕ່ກ່ອນນີ້ເພິ່ນຕຳເຂົ້າໄດ໋ທຸກຄົນ. ແຕ່ກ່ອນຕຳ. ຄູ່ມື້ນີ້ພັດທະນາແລ້ວເນາະ ໄປຕາມພັດທະນາ ຕາມເທັກໂນໂລຢີເຮົານະ. ເອີຍ ນີ້ ຄູ່ມື້ນີ້ເພິ່ນມີໂຮງສີໄດ໋ທຸກຄົນ. ແຕ່ກີ້ນີ້ພໍ່ເຖົ້າເພິ່ນວ່າເພິ່ນຕຳເອົາເຂົ້າເນາະ. ຄືວ່າແຫຼະ ສ່ວນນ້ຳນີ້ ນ້ຳເພິ່ນເອົາມາແຕ່ຫ້ວຍ ລົງຫ້ວຍພຸ້ນເດ້. ໄຟນີ້ເດ້ ໄຟນີ້ເຮົາໃຊ້ໄຟນ້ຳບໍ່ ຫຼືວ່າມີແຫຼະ ໄຟຟ້າຍັງບໍ່ມີເນາະ? ບໍ່ມີ. ໂອ້ ຖືວ່າເຮົາຍັງບໍ່ທັນໄດ້ມີໄຟຟ້າເດ້ ໄຟຟ້າໃຊ້ເດ້. ໂອ້ຍ ເປັນຕາຢາກນອນຈັກຄືນໜຶ່ງເດ້ ບໍ່ມີໄຟຟ້ານີ້. ເພິ່ນຍັງບໍ່ທັນໄດ້ມີໄຟຟ້າ. ບ່ອນນີ້ກໍເປັນບ່ອນທີ່ວ່າເພິ່ນລ້າງຖ້ວຍລ້າງບ່ວງເດ້ເນາະ. ສະບາຍດີ ສະບາຍດີ. ມາແຕ່ສວນ ມາແຕ່ນາເນາະ. ເພາະວ່າຍາມນີ້ກໍຍາມຕອນທ່ຽງແລ້ວ ກໍມາແຕ່ສວນແລ້ວເນາະ ເຮັດກິນເຮັດຢາກແລ້ວ. ໂອ້ ຮະ? ບໍ່ຮູ້ເລີຍ. ເວຈອມພາສາດັກຈຶງ. ເຮົາບໍ່ຮູ້ພາສາເຂົາ ເຮົາກໍຢາກສື່ສານ ຢາກລົມຢາກມ່ວນນຳເຂົາໄດ໋ ແຕ່ວ່າເຮົາບໍ່ຮູ້. ຄືທາງນີ້ເພິ່ນເກັບນ້ຳເດ້ທຸກຄົນ. ໝູ່ບ້ານເຮົາເລັກໆ ໝູ່ບ້ານເຮົານະ. ອັນນີ້ຄືວິຖີຊີວິດເຂດຊົນນະບົດອີ່ຫຼີເດ້ເນາະ. ເຂົາຍັງໃຊ້ໄຟແສງໂຊລາເຊວ. ເອົາ ນີ້ກໍພໍເທົ່ານີ້ແຫຼະ ຄອບຄົວເຂົາເນາະ ບໍ່ຫຼາຍຄອບຄົວບ້ານເຮົາ ຄອບຄົວເຮົາກໍເລັກໆນີ້. ໂຊນຕົວນີ້ກໍພີ່ນ້ອງ ໂຕຫຼັກຕົວນີ້ເຂົາກໍເອົາໄວ້ແບບເວລາແຕ່ງງານເນາະ ຕອນເມື່ອຜູ້ໃດແຕ່ງງານໃໝ່ໆ ເຂົາກໍຊິເຮັດຮີດເນາະ ແລ້ວກະບາງຄົນກໍຊິຟ້ອນລຳທຳເພງອ້ອມຮອບໃນບ່ອນນີ້ເລີຍເນາະ. ອັນນີ້ຄືຫຼັກເຂົາເຮັດຮີດເດ້ ນີ້. ຄືນີ້ແຫຼະ ເຂດຊົນນະບົດ ມີແຕ່ເຈັດຄອບຄົວ. ໂອ້ ຕົວນີ້ຟືນເພິ່ນເກັບມາແຕ່ພຸ້ນໄດ໋ ມາແຕ່ສວນເພິ່ນ. ສ່ວນຫຼາຍເຂົາເຮັດນາ ແລ້ວກໍມີຟືນເນາະ ເພິ່ນກໍຊິເກັບເອົາເມືອດັງ. ຖ້າເຜົາຖ່ານ ຖ້າເຜົາຖ່ານຄືຊິຄັກກວ່າ ແຕ່ກໍໄດ້ຍິນເພິ່ນວ່າເຜົາບໍ່ເປັນ ເຄີຍຖາມແລ້ວເນາະ. ເພິ່ນວ່າເຜົາຖ່ານ ແບບວິທີເຜົາຖ່ານ ຈັກເປັນແນວໃດນະ. ນີ້ ເກັບເຄື່ອງຂອງອີ່ຫຍັງຕ່າງໆ. ນີ້ນ້ຳເພິ່ນໃສ່ເດ້ເນາະ ຕົວນີ້. ນີ້ລະ ກໍບໍ່ພໍເທົ່າໃດຄອບຄົວພີ່ນ້ອງເອີຍ. ເປັນໝູ່ບ້ານລຶກລັບກໍວ່າໄດ້ ມີແຕ່ສີ່ຄອບຄົວບໍ ເອີຍ ເຈັດຄອບຄົວ. ນີ້ຟືນເພິ່ນເກັບຢູ່ນີ້. ໂອ້ໂຫ ສຸດຍອດຈິງໆ ຊາວບ້ານເຮົານີ້. ນີ້ທີມງານເຮົາ ແຄ່ເນີ້ຍເນາະ ເປັນຊົນເຜົ່າຕາຫຼຽງນະຢູ່ນີ້. ຕົວນີ້ເປັນເບຍຄາເฟ่ໄດ໋ທຸກຄົນ. ທາງນີ້ກໍມີພະຍຸງເຂົ້າອີກອັນໜຶ່ງ. ໄປກ່ອນເຮົາ. ທາງນີ້ກໍມີໂຊນຄາເฟ่ເພິ່ນໄດ໋. ແລ້ວກໍຊິມີຟືນເພິ່ນພາປະໃນນີ້ເນາະ ຂອງຊາວບ້ານເຮົາ. ອັນນີ້ຄືຟືນ. ສຸດຍອດອີ່ຫຼີ. ຕັ້ງແມ່ນສຸດຍອດຈິງໆ ອາຊີບຂອງເຂົາ. ເຂົາຢູ່ແບບງຽບສະຫງົບພີ່ນ້ອງ ແລ້ວກະບໍ່ມີໄຟຟ້າໃຊ້. ສັນຍານກໍ ສັນຍານໂທໄດ້ ແຕ່ວ່າສັນຍານອິນເຕີເນັດໄມ່ໄດ້ນະ ໄມ່ມີສັນຍານເລີຍ. ນ້ຳກໍໃຊ້ນ້ຳຫ້ວຍເນາະ. ປະມານນີ້ແຫຼະ. ທາງນີ້ກໍມີສວນເພິ່ນເຮັດນີ້ເນາະ. ເຮັດສວນ. ເຮັດນາ. ນີ້ເສັ້ນທາງທີ່ອອກຈາກໝູ່ບ້ານຕົວນີ້ນະ ອອກຈາກໝູ່ບ້ານຕົວນີ້ທຸກຄົນ ຕົວນີ້ແຫຼະທຸກຄົນ. ເມື່ອກີ້ເຮົາກໍຕົກໃຈເນາະ ພໍ່ເຖົ້າເພິ່ນ ເຮົາກໍບໍ່ຮູ້ວ່າ ເນື່ອງຈາກເປັນຄົນເຖົ້າຄົນແກ່ແດ່ ເຮົາກໍຕົກໃຈວ່າ ໂອ້ ເພິ່ນຊິຮ້າຍເຮົາບໍ່? ເວລາເຮົາຖ່າຍ ເຮົາກໍໄດ້ອະນຸຍາດຈາກເພິ່ນແລ້ວ ແຕ່ວ່າເພິ່ນກໍດຶງກ້ອງ ເພິ່ນດຶງກ້ອງແລ້ວກໍຈັບຖາມ ຄືທຸກຄົນເຫັນໃນຄລິບຫັ້ນແຫຼະ. ເຮົາກໍຕົກໃຈໜ້ອຍໜຶ່ງ ແລ້ວກໍສ້າງບັນຍາກາດໃຫ້ເພິ່ນເຮຮາໃນການປາກກັນເວົ້າກັນຫົວ. ສຸດທ້າຍກໍດູໄປກໍເໝືອນຈະໄມ່ມີອະໄລຈະເກີດຂຶ້ນນະ. ພໍ່ເຖົ້າເພິ່ນໜ້າຈະເປັນຄົນຕະຫຼົກແດ່ ແຕ່ທີມງານລາວຕົກໃຈ ແລະເພິ່ນກໍຊິຄົ້ນກະເປົາໄດ໋ ຄົ້ນເບິ່ງກະເປົາ ແຕ່ວ່າບໍ່ໝາຍຄວາມວ່າເພິ່ນຈະເປີດເບິ່ງຢູ່ໃນ ເພິ່ນກໍຈັບ ຈັບ ຈັບກະເປົາເປ້ ກະເປົາພາຍເຮົາ ເຮົາກໍຕົກໃຈ. ແຕ່ພວກເຮົາຈະທຳເໝືອນວ່າໄມ່ມີອະໄລຈະເກີດຂຶ້ນ ເຮົາກໍຍິ້ມໄດ້ ຫົວໄດ້ ຫົວເລາະໄດ້ກັບເຂົານະ. ນີ້ເປັນສວນຊາວບ້ານ ຕອນນີ້ກໍໜ້າຈະເຮັດອີກເຮືອນຫຼັງໜຶ່ງໄດ໋ທຸກຄົນ ຈະປູກເຮືອນອີກບ່ອນໜຶ່ງ. ອັນນີ້ກໍມີແຕ່ພູເບິດ ບ້ານລັບແລ ລັບແລອີ່ຫຼີໄດ໋ ຫ່າງໄກຈາກຊອກຫຼີກອີ່ຫຍັງ ຫ່າງໄກຈາກໝູ່ບ້ານຄົນອື່ນ ນ້ອຍໆ ບ້ານເຂົາເນາະ ບ້ານຢູ່ນີ້. ນີ້ທຸກຄົນ ຕົວນີ້ກໍປ່າ ທາງນີ້ເປັນປ່າໝົດເນາະ ປ່າໄມ້. ກໍໄດ້ຍິນສຽງນົກຮ້ອງ. ໝູ່ບ້ານເຂົາກໍຢູ່ນີ້ ສຸດຮອດບ້ານເຂົານີ້ເນາະ ທາງໄປບໍ່ໄດ້. ອັນນີ້ກໍປ່າໝົດເນາະ ເຮັດສວນຄາເຟ. ອັນນີ້ທີມງານເຮົາ ອັນນີ້ກໍມີແຕ່ສວນຄາເຟໝົດ. ເອົາລະທຸກຄົນ ສຳລັບຄລິບນີ້ກະຂໍຈົບພຽງເທົ່ານີ້ເດີ. ກະບໍ່ມີອີ່ຫຍັງມາກມາຍນະທຸກຄົນ ສຳລັບຄລິບບ້ານລັບແລ ກະຢ່າລືມກົດໄລກົດແຊໃຫ້ຄົມເຜົ່າກະໂດເດີນະ. ບາຍບາຍທຸກຄົນ.